ຄອບຄົວເຄີຍມີຄວາມສຸກ ຢູ່ພ້ອມໜ້າພ້ອມຕາກັນ ພໍ່ແມ່ລູກສາມຄົນ. ມີລູກຊາຍ ມີລູກຊາຍໃນໄວທີ່ກຳລັງໜ້າຮັກ, ແຕ່ຢູ່ມາວັນໜຶ່ງ ຜົວກໍປ່ວຍອາການໜັກ ແລ້ວກໍຈາກໄປ. ເມຍກໍຕ້ອງຮັບພາລະດູແລລູກຢູ່ພຽງລຳພັງ. ແມ່ກໍເລີຍຕັດສິນໃຈວ່າ ຈະຢູ່ກັບລູກນີ້ແຫຼະ ບໍ່ແຕ່ງງານໃໝ່. ແຕ່ງງານມາ ບໍ່ຮູ້ວ່າເຂົາຊິຮັກລູກຕົວເອງບໍ່ ໂດຍຄວາມທີ່ແບບຮັກລູກຫຼາຍຈັ່ງຊີ້ ສົງສານ ກໍເລີຍຢູ່ກັບລູກ ລ້ຽງລູກຈົນເຕີບໃຫຍ່. ແຕ່ວ່າພໍລູກໃຫຍ່ຂຶ້ນມາ ຄືເຂົ້າໃຈວ່າເປັນຜູ້ຊາຍເນາະ ເດັກໄວລຸ້ນຜູ້ຊາຍເນາະ ເພິ່ນກໍຕິດເພື່ອນ ໄປໂຮງຮຽນກໍຮຽນບໍ່ຈົບ ຕິດເພື່ອນ ເກເລ ມີແຟນກໍໄປກັນບໍ່ລອດ ເລີ່ມຈະມີບັນຫາ ເລີ່ມຈະມີບັນຫາ ກໍຄືເດັກຕິດເພື່ອນ ແລ້ວຄືແບບວ່າເພື່ອນພາເຮັດຫຍັງກໍເຮັດ ພາໄປໃສກໍໄປ ຮຽນກໍບໍ່ຈົບ. ແມ່ໜັກໃຈມາກນະ ຕອນນັ້ນໜັກໃຈ ຈັກຊິເຮັດຈັ່ງໃດ. ພໍນານວັນໄປ ລູກກໍເລີ່ມແປກໆ ກ້າວຮ້າວ ສຽງດັງ ເວົ້າຫຍັງກໍບໍ່ໄດ້. ໂຕເປັນແມ່ ຝ່າຍແມ່ນີ້ສົງສານ ສົງສານວ່າ ຖ້າເກີດພໍ່ເຂົາຍັງມີຊີວິດຢູ່ຈັ່ງຊີ້ ເຂົາກໍຄົງຈະບໍ່ແບບ ບໍ່ເປັນແບບນີ້. ຢ່າງໜ້ອຍເພິ່ນກໍຈະເຊື່ອຟັງບ້າງ ໃນຄວາມທີ່ວ່າເປັນພໍ່ ຄວາມຄິດຂອງແມ່ເນາະ. ແຕ່ວ່າກໍໄດ້ແຄ່ຄິດນັ້ນແຫຼະ ເພາະວ່າກໍເອົາຫຍັງຄືນມາບໍ່ໄດ້ແລ້ວເນາະ. ຢູ່ໄປວັນໜຶ່ງເພິ່ນກໍມີແຟນເດ້ ເພິ່ນມີແຟນ ເພິ່ນກໍເອົາມາຢູ່ນຳກັນ. ເອົາງ່າຍໆກໍວ່າມີເມຍຄົນໜຶ່ງແຕ່ບໍ່ໄດ້ແຕ່ງເນາະ ມາຢູ່ນຳກັນ ເຂົາກໍຮັບນິໄສຂອງເພິ່ນບໍ່ໄຫວ ກໍເນື່ອງເພິ່ນເປັນຄົນແບບນີ້ເນາະ ງານການບໍ່ເຮັດ ງານການບໍ່ເຮັດ ກິນທ່ຽວຫຼິ້ນ ກັບມາມີບັນຫາທະເລາະກັນ ແຟນກໍເລີຍເລີກ ແຟນສາວເລີຍເລີກ ເສຍໃຈວ່າແຟນສາວຖິ້ມ ເລີກໄປມີຄົນໃໝ່. ກໍວ່າແຟນນີ້ນອກໃຈເອີຍ ມີເລື່ອງລາວໂນ່ນນີ້ນັ້ນ ກໍໜັກເຂົ້າໄປ ໂດຍສະເພາະໜັກທີ່ຄືແບບສະໝອງອະ ສະໝອງເລີ່ມໄປ ສະໝອງເລີ່ມເສຍ ແມ່ກໍເຮັດຫຍັງບໍ່ໄດ້ ໄປຕິດເພື່ອນໜັກ ຄືແບບວ່າໜັກກວ່າທີ່ຜ່ານມາ. ຊິເຮັດຈັ່ງໃດ? ຊາວບ້ານວ່າ ເປັນຫຍັງບໍ່ເອົາໄປບຳບັດ? ຈິດເລີ່ມມີບັນຫາແລ້ວ ອັນຕະລາຍເດີ ອັນຕະລາຍຕໍ່ເຈົ້າຂອງ ແລະ ອັນຕະລາຍຕໍ່ຄົນອື່ນ ສານເສບຕິດມັນຫຼາຍເນາະ. ແມ່ກໍວ່າຈັກຊິເຮັດຈັ່ງໃດ ແມ່ວ່າຊິເອົາໄປໃສມັນກໍຄືເກົ່າ ໃຈມັນບໍ່ຢາກເລີກ. ແມ່ກໍເລີຍຕັດສິນໃຈວ່າໃຫ້ມັນຢູ່ນີ້ລະ ຢູ່ນຳກັນ ຈັ່ງໃດກໍເປັນແມ່ລູກ ໃຊ້ກຳກັນໄປ. ແມ່ຕັດສິນໃຈວ່າໃຊ້ກຳກັນໄປ. ຢູ່ມາວັນໜຶ່ງຕົກກາງຄືນເນາະ ຄືກໍເຫັນຢູ່ດອກວ່າລູກນະ ມັນເປັນແບບລັກສະນະແບບເບລີໆ ປ້ຳໆເປີໆ. ກາງຄືນ ຕົກກາງຄືນມາ ເພິ່ນນະມີການໄປດື່ມກັບເພື່ອນ ແລ້ວກັບມາ ກັບມາແລ້ວຄືແບບວ່າ ຄືຈັ່ງແບບສະຕິສະຕັງບໍ່ຢູ່ກັບເນື້ອກັບໂຕຈັ່ງຊີ້ ກໍເລີຍມາໃຊ້ກຳລັງແບບວ່າ ຄືນໃຈແມ່ ຄັ້ງແລກເນາະ ຄືນໃຈແມ່ ແລ້ວກະສຳເລັດ ສຳເລັດ ແມ່ນັ້ນຈະເອົາເລື່ອງ ມັນກະໃຈບໍ່ແຂງພໍ ເອົາເລື່ອງແລ້ວ ກະໄດ້ແຄ່ນັ້ນແຫຼະ ທຸກຢ່າງມັນກະວົນມາຫາຕົວເອງຄືເກົ່າ ກໍຕ້ອງມາຢູ່ນຳກັນຄືເກົ່າ ແກ້ບັນຫາບໍ່ໄດ້ ເພາະວ່າມັນເປັນທີ່ຕົວບຸກຄົນ ແມ່ກໍຄິດແບບນີ້ ກໍເລີຍວ່າ ຄັ້ງໜຶ່ງຄັ້ງດຽວ ສະຕິເພິ່ນບໍ່ຢູ່ກັບເນື້ອກັບໂຕ ເພິ່ນດື່ມມາມາກ ກໍເລີຍປ່ອຍໄປ. ຜ່ານໄປ 3 ວັນ ຜ່ານໄປ 3 ວັນນີ້ຄື ວັນນັ້ນນະລູກບໍ່ໄປໃສເດ້ ລູກໄປໃສ ບໍ່ໄປດື່ມ ບໍ່ໄດ້ໄປໃສ ໄປຫາເພື່ອນ ແຕ່ຢູ່ໃນບ້ານ ແຕ່ວ່າກໍມີພຶດຕິກຳຄືເກົ່າ ຄືໝາຍເຖິງວ່າ ຢາກຈະມີອີ່ຫຍັງກັບແມ່ອີກຄັ້ງ ແມ່ກໍພະຍາຍາມ ແຕ່ວ່າກໍຄືແບບຕໍ່ສູ້ ຄືແບບວ່າລູກກໍເປັນຜູ້ຊາຍເນາະ ກໍຕໍ່ສູ້ບໍ່ໄດ້ ກະເກີດເລື່ອງເກົ່າໆເດີມໆ ຊ້ຳໆ ເປັນແບບເນີ້ຍ ຄືແມ່ກໍເລີຍຕັດສິນໃຈເລົ່າໃຫ້ຄົນທີ່ເຊື່ອໃຈຟັງວ່າ ມັນເປັນແບບນີ້ ຈັກຊິເຮັດຈັ່ງໃດ. ຄັນແມ່ນເອົາໄປຮັກສາ ກໍເຄີຍເອົາໄປແລ້ວ ເຄີຍເອົາໄປແລ້ວມັນກໍບໍ່ດີຂຶ້ນ ລູກກັບມາກໍເປັນເໝືອນເດີມ ກັບມາແລ້ວເປັນເໝືອນເດີມ ມັນກໍແກ້ບັນຫາບໍ່ໄດ້ຄືເກົ່າ ຈັກຊິເຮັດຈັ່ງໃດ. ພໍໄປປຶກສາຄົນທີ່ສະໜິດ ຄົນທີ່ຮູ້ຈັກກັນເນາະ ກໍບອກວ່າ ອ້າວ ແບບນີ້ກໍຕ້ອງແຈ້ງຄວາມ ແຈ້ງຄວາມມັນກໍກັບມາຫາເຈົ້າຂອງນີ້ລະ ເອົາໄປແລ້ວ ມັນກໍຍິ່ງໂກດ ຍິ່ງແຄ້ນ ວ່າແມ່ນີ້ບໍ່ຮັກບາກອີ່ຫຍັງບາກຈັ່ງຊີ້ ກໍບໍ່ໄດ້ຄືເກົ່າ ບໍ່ຈົບບໍ່ສິ້ນ. ແມ່ກໍເລີຍຕັດສິນໃຈວ່າ ເປັນຈັ່ງໃດກໍຊ່າງມັນ ປ່ອຍໄປແບບນີ້ລະ ຢູ່ນຳກັນ ຈົນກວ່າຈະຈາກກັນໄປ ຕ່າງຄົນຕ່າງຈາກ ສິ້ນໃຈໄປພຸ້ນແຫຼະ. ຄືຄົນຢາກຈະຊ່ວຍ ແຕ່ວ່າກໍເຮັດຫຍັງບໍ່ໄດ້ເນາະ ເອົາໄປຮັກສາກໍເຄີຍເອົາໄປແລ້ວເດ ແຕ່ວ່າເພິ່ນກໍກັບມາເປັນເໝືອນເດີມ ເພາະວ່າເພິ່ນບໍ່ກິນຢາປະຈຳ ເພິ່ນກໍຈະໄປດື່ມ ເພາະວ່າເຂົາກໍຈະຫ້າມເນາະ ໄປດື່ມບ້າງ ສານເສບຕິດທຸກຢ່າງຈັ່ງຊີ້ ສະໝອງບໍ່ປົກກະຕິ ຟັ່ນໆເຟືອນໆບ້າງ ອີ່ຫຍັງຈັ່ງຊີ້ເນາະ ບາງຄັ້ງບາງທີເພິ່ນກໍຈະນັ່ງເບີໆ ນັ່ງເບີໆ ແລ້ວບາງຄົນກໍຈະມອງວ່າ ມັນເປັນນຳເຈົ້າຂອງບໍ່ ໃຫ້ທ່າລູກ ໃຫ້ທ່າລູກ ບໍ່ເອົາຫຍັງຈິງຈັງ ບໍ່ເຮັດຫຍັງໃຫ້ມັນເດັດຂາດ ເປັນຫຍັງຄືບໍ່ເອົາໄປຮັກສາ ຖ້າບໍ່ຫາຍດີກໍບໍ່ຕ້ອງເອົາມາ ໃຫ້ເຂົາຮັກສາໄປຈັ່ງຊີ້ນະ ຄົນພາຍນອກຄິດຈັ່ງຊີ້ ຊຶ່ງແມ່ນະພະຍາຍາມເຕັມທີ່ແລ້ວນັ້ນນະ ພະຍາຍາມເຕັມທີ່ ແຕ່ວ່າກໍເຮັດຫຍັງບໍ່ໄດ້ ໄຫນຈະຕ້ອງທຳງານ ລ້ຽງດູ ດູແລເພິ່ນຈັ່ງຊີ້ ເພາະວ່າເພິ່ນບໍ່ເຮັດຫຍັງ ເພິ່ນບໍ່ເຮັດຫຍັງ ເພິ່ນຈະເປັນຄົນແບບກິນແລ້ວກໍນອນ ເປັນຄົນຂີ້ກຽດ ເອົາງ່າຍໆ ບໍ່ເອົາຫຍັງ ບໍ່ເອົາງານເອົາການຈັ່ງຊີ້ ມັນກໍເປັນພາລະ ເປັນພາລະຂອງລູກ ຖ້າຈະແຕ່ງງານໃໝ່ ມັນກໍເປັນໄປບໍ່ໄດ້ ໃຜຊິມາຮັບຜິດຊອບຊີວິດຄອບຄົວລູກເປັນແບບນີ້ເນາະ ຊຶ່ງມັນເປັນໄປບໍ່ໄດ້ ລາວກໍວ່າ ແຕ່ງງານໃໝ່ ເອົາຜົວໃໝ່ ບາງຄັ້ງບາງທີມັນອາດຈະຢ້ານຈະກົວກໍໄດ້ນະ ຈັ່ງຊີ້ເນາະ ສິ່ງທີ່ມັນເກີດຂຶ້ນ ອາດຈະບໍ່ກ້າເຮັດຈັ່ງຊີ້ ຄືແມ່ກໍຄິດໄປວ່າ ຖ້າເກີດວ່າແຕ່ງງານໃໝ່ຈັ່ງຊີ້ ມັນກໍຈະມີບັນຫາກັນ ທະເລາະເປັນເລື່ອງເປັນລາວ ຢູ່ກັນບໍ່ມີຄວາມສຸກດອກໃນຄອບຄົວຈັ່ງຊີ້ນະ ແມ່ກໍຄິດແບບນີ້ ກໍຫຼາຍຄົນຫຼາຍຄົນຫຼາຍເວົ້າເນາະ ແຕ່ວ່າຄົນສ່ວນມາກກໍຈະມອງວ່າແມ່ນະເຫັນເປັນໃຈ ໃຫ້ທ່າບ້າງອີ່ຫຍັງຈັ່ງຊີ້ ບໍ່ເດັດຂາດ ຖ້າເກີດວ່າບໍ່ເປັນໃຈ ມັນກໍຈະບໍ່ເລີຍເຖີດ ແລ້ວກໍຢູ່ແບບນີ້ມານານ ມານານຂະໜາດນີ້ດອກ ຈັ່ງຊີ້ນະ ມັນເກີດເປັນຄວາມຊອບ ແລ້ວກໍຄວາມເພິ່ງພໍໃຈຫຼືເປົ່າ ຄົນກໍມອງໄປເນາະ FC ຂອງຜູ້ໄດ້ຍິນ ໄດ້ຟັງເລື່ອງລາວນີ້ແລ້ວ ມີຄວາມຄິດເຫັນຈັ່ງໃດກໍຄອມເມັນມາພູດຄຸຍກັນໄດ້ນະຄະ ແຕ່ວ່າຄົນທີ່ເຈີເຫດການເນາະ ມັນກໍອະທິບາຍໄດ້ຍາກວ່າຊິແກ້ບັນຫາຈັ່ງໃດ ອີ່ຫຍັງຈັ່ງຊີ້ເນາະ ມັນກໍເປັນເລື່ອງທີ່ຍາກທີ່ຈະອະທິບາຍນະຄະ. ຂອບຄຸນກຳລັງໃຈທີ່ FC ມີໃຫ້ກັນສະເໝີນະຄະ ກັບການຕອບຮັບ ແລະກະການຮັບຊົມເປັນຢ່າງດີນະຄະ. ມີຄວາມຄິດເຫັນຈັ່ງໃດກໍຄອມເມັນມາພູດຄຸຍກັນໄດ້ນະຄະ. ເຈີກັນຄລິບໜ້າຄ່ະ. ຂອບຄຸນທຸກການຮັບຊົມ. ສະຫວັດດີຄ່ະ.